າບທັກທາຍສະບາຍດີພໍ່ແມ່ພີ່ນ້ອງ ແລ້ວກະ FC ທີ່ກຳລັງຕິດຕາມຮັບຊົມຄລິບວິດີໂອຂອງສາວຕຸ້ຍຢູ່ໃນຕອນນີ້ເນາະ. ຍິນດີຕ້ອນຮັບເຂົ້າສູ່ຊ່ອງຂອງນ້ອງຕຸ້ຍສາວລາວເໜືອອີກແລ້ວ. ທັກທາຍສະບາຍດີກັນຢູ່ໃນມື້ວັນພຸດເນາະພີ່ນ້ອງເນາະ. ເນື່ອງຈາກວ່າສາວຕຸ້ຍກະບໍ່ໄດ້ລົງຄລິບມາເປັນເວລາເກືອບຈະ 2 ອາທິດກວ່າແລ້ວ ເນື່ອງຈາກວ່າມີພາລະໜ້າທີ່ ແລ້ວກະມີວຽກຢູ່ຫຼັງບ້ານຫຼາຍແຮງເນາະ. ເປັນຈັ່ງໃດກໍຢ່າລືມກັນເດີພີ່ນ້ອງເດີ. ຊ່ວງນີ້ກໍເປັນຊ່ວງທີ່ມີເຫດການເລື່ອງລາວທີ່ວ່າເກີດຂຶ້ນ ບໍ່ວ່າຈະເປັນຢູ່ພາຍໃນປະເທດລາວເອງບໍ, ປະເທດໄທ ແລ້ວກະປະເທດຫວຽດນາມເນາະ, ໜັກສຸດກໍຄືຢູ່ທີ່ປະເທດພະມ້ານັ້ນເອງເນາະ. ເປັນເຫດການແຜ່ນດິນໄຫວທີ່ວ່າເປັນເລື່ອງລາວທີ່ໜັກສຸດຢູ່ໃນຮອບຫຼາຍສິບປີເນາະພີ່ນ້ອງເນາະ. ເຊິ່ງມີເຫດການນີ້ກໍມີຜູ້ທີ່ວ່າໄດ້ຮັບບາດເຈັບ ແລ້ວກະເສຍຊີວິດ ລວມໄປເຖິງຜູ້ທີ່ສູນເສຍທາງດ້ານອາຄານສະຖານທີ່ຫຼາຍໆຢ່າງເນາະ. ສາວຕຸ້ຍກໍຕ້ອງຂໍໃຫ້ທຸກໆຄົນນີ້ເນາະ ຜ່ານພົ້ນວິກິດການນີ້ໄປໃຫ້ໄດ້ນຳກັນເດີພີ່ນ້ອງເດີເນາະ. ແລ້ວກະຂໍໃຫ້ໜ່ວຍກູ້ໄພ ຫຼືວ່າຜູ້ທີ່ວ່າຮັບຜິດຊອບກ່ຽວກັບເລື່ອງນີ້ ຂໍໃຫ້ເຮັດພາລະກິດຂອງຕົວເອງ ແລ້ວກະຊ່ອຍເຫຼືອຄົນທີ່ເຈັບ ຫຼືວ່າຄົນທີ່ຄ້າງຄາຢູ່ໃນເຫດການຕ່າງໆນັ້ນແມ່ນປອດໄພໄປດ້ວຍດີເດີພີ່ນ້ອງເດີ. ນອກຈາກເຫດການແຜ່ນດິນໄຫວແລ້ວເນາະ, ຊ່ວງນີ້ກໍເປັນຊ່ວງທີ່ວ່າອາກາດຮ້ອນຫຼາຍເນາະ, ເຮັດໃຫ້ເກີດມີໄພພິບັດ ໂດຍສະເພາະກໍຄື ສປປ ລາວເອງເນາະ, ຊ່ວງແລ້ວທີ່ວ່າມີໄຟໄໝ້ເກືອບທຸກມື້ເລີຍເນາະພີ່ນ້ອງເນາະ. ແຕ່ວ່ານອກຈາກ ສປປ ລາວແລ້ວ ບ້ານໃກ້ເຮືອນຄຽງຂອງເຮົາກໍຄືປະເທດໄທ, ເຫດການທີ່ເກີດຂຶ້ນຢູ່ໃນວັນທີ 1 ເມສາ ມື້ວານນີ້ເອງເນາະ ທີ່ເປັນເຫດການໄຟໄໝ້ຢູ່ໃນສາຍໄຟ ສາຍສັນຍານຫັ້ນນະເນາະ ທີ່ວ່າມີໜຸ່ມເຊເວັ່ນຄົນໜຶ່ງທີ່ເພິ່ນໄດ້ໄປຊ່ອຍເຫຼືອ ແລ້ວກະເພິ່ນໄດ້ດັບໄຟທີ່ເກີດຂຶ້ນຢູ່ໃນຈຸດໆນັ້ນເນາະ. ເຊິ່ງບອກເລີຍວ່າຊ່ວງນີ້ຫັ້ນນະ ໜຸ່ມເຊເວັ່ນ ຫຼືວ່າພະນັກງານເຊເວັ່ນນີ້ມາແຮງເນາະພີ່ນ້ອງເນາະ. ເພາະວ່າສາວຕຸ້ຍເຫັນມື້ວານມື້ຊືນນີ້ເນາະ ກໍມີໜຸ່ມເຊເວັ່ນຄົນໜຶ່ງທີ່ເພິ່ນໄປຊ່ອຍໂຕແມວຫັ້ນນະເນາະ ຕົກນ້ຳ ແລ້ວກະໄດ້ຊ່ອຍຊີວິດໂຕແມວໄວ້. ແລ້ວກະຊ່ວງກ່ອນກະມີເຫດການທີ່ວ່າໜຸ່ມເຊເວັ່ນເພິ່ນໄດ້ຊ່ອຍເຫຼືອເດັກນ້ອຍເນາະ ທີ່ວ່າພັດຫຼົງຈາກພໍ່ແມ່ເນາະ. ເຊິ່ງບອກເລີຍວ່າພະນັກງານເຊເວັ່ນນີ້ຊ່ວງນີ້ມາແຮງອີ່ຫຼີເນາະພີ່ນ້ອງເນາະ. ດຽວເຫດການທີ່ເກີດຂຶ້ນນີ້ເກີດຂຶ້ນຢູ່ໃນຖະໜົນສຸຂຸມວິດຂອງຈັງຫວັດໜຶ່ງເນາະ ຢູ່ໃນປະເທດໄທເນາະພີ່ນ້ອງເນາະ. ດຽວສາວຕຸ້ຍຈະພາທຸກໆຄົນໄປເບິ່ງກັນວ່າພະນັກງານເຊເວັ່ນຄົນນີ້ເພິ່ນເປັນຄົນແນວໃດ ມາແຕ່ໃສເນາະ ແລ້ວກະເພິ່ນໄດ້ຊ່ອຍເຫດການເລື່ອງນີ້ແນວໃດເນາະພີ່ນ້ອງເນາະ. ໄປເບິ່ງກັນເລີຍ. ภาพที่ปรากฏให้ทุกท่านได้เห็นอยู่ในตอนนี้ เป็นภาพที่ชาวบ้านสามารถบันทึกไว้ได้ ขณะเกิดเหตุไฟไหม้สายสัญญาณ บริเวณริมถนนสุขุมวิท หน้าหมู่บ้านนาวีเฮาส์ 9 ตำบลสัตหีบ อำเภอสัตหีบ จังหวัดชลบุรี ซึ่งเพลิงนั้นกำลังโหมลุกไหม้อย่างรุนแรง และทวีความรุนแรง จนทำให้ชาวบ้านที่อาศัยอยู่ในละแวกนี้ ไม่กล้าเข้าไปใกล้ยังจุดเกิดเหตุ เพราะเกรงอาจจะได้รับอันตรายนะครับ ซึ่งภาพที่จะปรากฏอยู่ในตอนนี้ หากทุกท่านสังเกตเห็นว่าตอนนี้ยังไม่มีประชาชนหรือหน่วยงานใดมาถึงยังจุดเกิดเหตุ เนื่องจากว่าชาวบ้านนั้นสามารถบันทึกไว้ได้อย่างทันท่วงที แต่สิ่งที่จะเห็นได้หลังจากนี้นะครับ ทุกท่านอย่าได้กระพริบตาไปไหน ในตอนนี้ก็ได้มีพลเมืองดีฉายเดี่ยวถือถังดับเพลิงเข้ามายังจุดเกิดเหตุเป็นที่เรียบร้อยแล้ว ส่วนบุคคลรายนี้จะเป็นใครนะครับ เดี๋ยวเรามาหาความจริงในเรื่องนี้กัน ตอนนี้ผมเองก็ได้รับช่วงต่อจากชาวบ้านที่ได้ให้คลิปวิดีโอมา และก็ได้เดินทางมาถึงที่เกิดเหตุ ในเวลาไล่เลี่ยกันแล้ว นี่นะครับ ตอนนี้ภาพที่ปรากฏให้เห็นคือพนักงานเซเว่นอีเลฟเว่น ยังไม่ทราบว่าอยู่สาขาไหนและเป็นตำแหน่งใด ได้ถือถังดับเพลิง CO2 ทำการฉายเดี่ยวเลยนะครับ ระดมฉีดสายสัญญาณที่กำลังโหมลุกไหม้อยู่หน้าบ้านเรือนประชาชน เพราะว่าเกรงอาจปล่อยไว้ ไฟนั้นจะลุกลาม และอาจยากที่จะดับลงได้แล้วนะครับ ทำให้เจ้าหน้าที่พนักงานเซเว่นอีเลฟเว่นรายนี้จึงได้นำถังดับเพลิงมาช่วยประชาชนไว้อย่างทันท่วงที ส่วนเขาจะนำถังดับเพลิงมาจากที่ใดนั้น หรือว่าติดรถมอเตอร์ไซค์ หรือติดรถสินค้าของเขามาด้วยหรือเปล่า ผมยังไม่ทราบแน่ชัด แต่เดี๋ยวเราจะไปพูดคุยกับเขากันนะครับ ตอนนี้เขาได้นำถังดับเพลิงลูกที่ 2 ออกมาจากรถจักรยานยนต์ส่งสินค้าของเขาเป็นที่เรียบร้อยแล้ว นี่นะครับ ก็เป็นที่แปลกใจว่าเขานั้นได้นำถังดับเพลิงมาจากที่ใด ก็มาทำการระดมฉีดสายสัญญาณนะครับ นี่นะครับ ก็เป็นภาพที่ประทับใจต่อผู้พบเห็นอย่างมากนะครับ เนื่องจากว่าขณะเกิดเหตุนั้นไม่มีประชาชนคนใดกล้าที่จะเข้าไปใกล้ แต่พนักงานเซเว่นอีเลฟเว่นรายนี้กลับใช้ถังดับเพลิงเข้ามาช่วยระดมฉีดจนดับลงในที่สุดนะครับ ทำให้เพลิงนั้นไม่เกิดการลุกลามเป็นวงกว้างหรือรุนแรงไปมากกว่านี้ ก่อนอื่นก็ต้องขอขอบคุณพนักงานดับเพลิงและพนักงานเซเว่นอีเลฟเว่นรายนี้ ที่ ທີ່ໄດ້ມາໃຫ້ການຊ່ວຍເຫຼືອປະຊາຊົນຢ່າງທັນທ່ວງທີ, ທຳໃຫ້ສາຍໄຟທີ່ກຳລັງຖືກໂຫມລຸກໄໝ້ນັ້ນດັບລົງໃນທັນທີ ຫຼັງຈາກທີ່ໄດ້ມີການສີດຖັງດັບເພີງໄປແລ້ວນະຄັບ. ນີ້ນະຄັບ ກໍເປັນພາບແຫ່ງຄວາມປະທັບໃຈ ແລະ ປະຊາຊົນທີ່ເຫັນເຫດການກໍຕ່າງກັນຊື່ນຊົມພະນັກງານເຊເວ່ນອີເລເວ່ນລາຍນີ້. ສ່ວນເຂົາຈະເປັນໃຄນະຄັບ ແລະ ມາຈາກທີ່ໃດນັ້ນ, ສ່ວນຖັງດັບເພີງທີ່ໄດ້ຕິດກັບລົດຈັກກະຍານຍົນມາດ້ວຍ ມາຈາກທີ່ໃດ? ດຽວເຮົາໄປສຳພາດກັບບຸກຄົນພົນລະເມືອງດີລາຍນີ້ກັນນະຄັບວ່າ ມັນເກີດເຫດອະໄລຂຶ້ນ ຈຶ່ງທຳໃຫ້ເຂົານັ້ນເປັນບຸກຄົນທີ່ມາຊ່ວຍດັບເພີງເປັນຄົນແລກໃນເຫດການຄັ້ງນີ້ແຫຼະນະຄັບ. ນີ້ນະຄັບ ກໍຍັງໄມ່ຊາບນະຄັບວ່າຢູ່ສາຂາໃດ ຢູ່ທີ່ໃດ, ດຽວເຮົາໄດ້ພູດຄຸຍກັບເຂົາຢ່າງແນ່ນອນນະຄັບ. ນ້ອງຄັບ ຢາກຊາບວ່ານ້ອງມາເຈີເຫດໄຟໄໝ້ໄດ້ໄງຄັບ? ພໍດີໄປສົ່ງອອເດີລູກຄ້າທີ່ຕະຫຼາດລັດຕະນາກອນຄັບ. ແລ້ວຍັງໄງຄັບ? ຢູເທີນກັບນະ ຢູເທີນກັບຕົງໝູ່ບ້ານນາວີເຮົາ 26 ຄັບ. ແລ້ວກໍສັງເກດເຫັນມີຄວັນດຳຂຶ້ນຄັບ ໄມ່ຮູ້ວ່າຕອນແລກໄຟໄໝ້ ພໍຂັບມາໃກ້ໆ ໄຟໄໝ້ສາຍໄຟສື່ສານ ຄັບ. ແລ້ວກໍເລີຍຂັບກັບຍ້ອນໄປ ໄປເອົາຖັງດັບເພີງ. ໄປເອົາຖັງດັບເພີງທີ່ໄໜມາຄັບ? ໝູ່ບ້ານອຸດົມສັກຄັບ. ແລ້ວນ້ອງໄປເອົາຂອງເຂົາມາໄດ້ໄງຮະ? ເພາະຕູ້ມັນມີຕູ້ແດງຢູ່ຄັບ. ອໍ ມີຕູ້ແດງເອົາໄວ້ໃຊ້. ໃຊ່ຄັບ. ຄືນ້ອງກໍເລີຍໄປເອົາຕູ້ ໄປເອົາຖັງດັບເພີງມາກີ່ຖັງຄັບ? ສອງຖັງຄັບ. ແລ້ວເອົາຍັງໄງຕໍ່ຄັບ? ເລີຍເອົາມາສີດໝົດ ຄັບ ຖັງແລກ ແລ້ວກໍຖັງທີສອງ ຄັບ ແລ້ວກໍມາ ຄືນ້ອງເຫັນເຫດການແລ້ວນ້ອງກໍໄປເອົາຖັງດັບເພີງມາ ໃຊ່ຄັບ ແລ້ວກໍມາສີດຊ່ວຍສະກັດດັບເອົາໄວ້ ໃຊ່ຄັບ ໃຊ່ໄໝຄັບ? ໃຊ່ຄັບ. ດຽວຂໍດູໜ້າໜ້ອຍໄດ້ໄໝຮະ? ຂໍດູໜ້າຊັດໆໜ້ອຍນະຮະ. ອັນນີ້ນ້ອງຢູ່ທີ່ເຊເວ່ນໄໜຄັບເນີ້ຍ? ສາຂາທຳມະ. ສາຂາທຳມະ ໂຮງຮຽນທຳມະສິລິສຶກສາເຫຼີຄັບ? ຄັບ ແລ້ວດຽວຫຼັງຈາກນີ້ເຮົາກໍຕ້ອງເອົາຖັງໄປຄືນເຂົາເນາະ? ຖັງກໍໃຫ້ກັບເທດສະບານເມືອງຄັບ. ອໍ ດຳເນີນການຕໍ່ເລີຍ. ໃຫ້ເຂົາໄປຫາ. ຂອບຄຸນມາກນະຄັບ ຂອບຄຸນຄັບ ຄັບ. ແລະແລ້ວເຮົາກໍໄດ້ຮັບຊົມ ແລ້ວກໍເບິ່ງຄລິບວິດີໂອຜ່ານໄປເປັນທີ່ຮຽບຮ້ອຍແລ້ວເນາະ. ພີ່ໆທ່ານໃດເຂົ້າມາຮັບຊົມ ແລ້ວກໍເບິ່ງຄລິບວິດີໂອຮູ້ສຶກຈັ່ງໃດກັນແດ່ ກໍສາມາດສະແດງຄວາມຄິດເຫັນໄວ້ຢູ່ໃນດ້ານລ່າງໄດ້ເລີຍເນາະ. ສຸດທ້າຍຂໍບອກເລີຍວ່າໜຸ່ມເຊເວ່ນຄົນນີ້ຄືຮີໂຣມາກເນາະ ເພາະວ່າເຫດການໄຟໄໝ້ນີ້ບໍ່ຮູ້ວ່າມັນຊິເກີດອີ່ຫຍັງຂຶ້ນ ເພາະວ່າມັນມີສາຍໄຟຫຼາຍໆສາຍແມ່ນບໍ່? ຖ້າຫາກວ່າເຮົາໄປໃກ້ຫັ້ນນະ ຖ້າເຮົາບໍ່ເປັນພະນັກງານດັບເພີງອີ່ຫຍັງພໍຫັ້ນນະ ບໍ່ໄດ້ຝຶກມາວິຊານີ້ຫັ້ນນະ ເຮົາຈະໄດ້ຮັບອັນຕະລາຍສົມຄວນເນາະພີ່ນ້ອງເນາະ. ເຊິ່ງພະນັກງານຄົນນີ້ເພິ່ນໄດ້ສ່ຽງຊີວິດຂອງຕົວເອງເພື່ອໄປຊ່ອຍເຫຼືອປະຊາຊົນຢູ່ໃນເຂດນັ້ນ ເຊິ່ງຢູ່ໃນນັ້ນ ປະຊາຊົນຢູ່ໃນເຂດນັ້ນເຂົາເຈົ້າກໍບໍ່ກ້າທີ່ຈະເຂົ້າໄປເນາະ. ເພິ່ນໄດ້ໄປຊ່ອຍໃນຊ່ວງໄລຍະທີ່ວ່າກູ້ໄພຍັງບໍ່ທັນມານັ້ນເອງເນາະ. ຫຼັງຈາກທີ່ວ່າຂ່າວນີ້ໄດ້ເຜີຍແຜ່ ຫຼືວ່າກະຈາຍອອກໄປແລ້ວ ມີພໍ່ແມ່ພີ່ນ້ອງຄົນໄທທີ່ວ່າເພິ່ນມີຄວາມຮູ້ສຶກຊື່ນຊົມອີ່ຫຍັງຕ່າງໆນານາ ໄດ້ມາສະແດງຄວາມຄິດເຫັນໄວ້ຢູ່ໃນຄລິບວິດີໂອນີ້ເນາະ. ເຊິ່ງຕອນນີ້ສຸຕິຈະພາທຸກໆຄົນໄປເບິ່ງກັນວ່າ ໄປສ່ອງຄອມເມັນ ຫຼືວ່າຄວາມຄິດເຫັນກັນວ່າ ພີ່ໆຄົນໄທນີ້ເພິ່ນຮູ້ສຶກຈັ່ງໃດເນາະ. ດຽວສຸຕິຈະຂໍອະນຸຍາດອ່ານເປັນພາສາໄທເນາະ. ຖ້າຫາກວ່າຜິດພາດປະການໃດ ຫຼືວ່າອ່ານບໍ່ຖືກອີ່ຫຍັງ ສຸຕິກໍຕ້ອງກາບຂໍໂທດຂໍອະໄພມາ ນະ ຈຸດໆນີ້ເດີ. ຫຼັງຈາກທີ່ວ່າລົງໄປແລ້ວເນາະ ຄົນໄທກະມີຄວາມຄິດເຫັນຕ່າງໆນານາເລີຍແຫຼະ ສ່ວນຫຼາຍກໍໄປໃນທາງທີ່ດີເນາະ. ດຽວສຸຕິຈະມາອ່ານໃຫ້ເບິ່ງຄວາມຄິດເຫັນຂອງຄົນແລກນະຄະ ເພິ່ນບອກວ່າ ໂຫ ພະນັກງານເຊເວ່ນອີກຄົນແລ້ວ ວັນກ່ອນສ່ຽງຊີວິດຊ່ວຍແມວຕົກນ້ຳ ຄົນນີ້ກໍສ່ຽງຊີວິດຊ່ວຍລະງັບໄຟເນາະ ເພິ່ນວ່າເນາະ. ແລ້ວກະຄວາມຄິດເຫັນຂອງຕໍ່ມາ ເພິ່ນບອກວ່າ ເຊເວ່ນອີເລເວ່ນອີກແລ້ວ ເກັ່ງມາກຄັບລູກ ກາບຂອບພະຄຸນດ້ວຍຫົວໃຈນະຄະ. ແລ້ວກະຄວາມຄິດເຫັນຂອງພີ່ຄົນໄທທ່ານຕໍ່ມາ ເພິ່ນບອກວ່າ ນ້ອງຕັດສິນໃຈຖືກແລ້ວເນາະ ພີ່ນ້ອງເນາະ. ແລ້ວກະຕໍ່ໄປກໍຄື ນັບຖືນ້ຳໃຈນ້ອງຄົນນີ້ຈິງໆຄັບ ວ່າຊັ້ນເດ້ ເພິ່ນວ່າເນາະ. ແລ້ວກະຕໍ່ໄປກໍຄື ຮີໂຣເຊເວ່ນອີກແລ້ວເນາະ ຄືສຸຕິບອກວ່າຢູ່ໃນຊ່ວງນີ້ເນາະ ໜຸ່ມເຊເວ່ນນີ້ມາແຮງ ໄດ້ສ້າງຜົນງານໄວ້ຫຼາກຫຼາຍເລີຍແຫຼະເນາະ ພີ່ນ້ອງເນາະ. ແລ້ວກະອີກອັນໜຶ່ງກໍຄື ນີ້ຄືບຸລຸດທີ່ໜ້າຍົກຍ້ອງທີ່ສຸດ ເພິ່ນບອກວ່າ ຂໍໃຫ້ຈະເລີນໃນຊີວິດນະຄະ. ແລ້ວກະຄວາມຄິດເຫັນຕໍ່ມາ ເພິ່ນບອກວ່າ ສຸດຍອດພະນັກງານເຊເວ່ນ ອົບຮົມມາດີ ສະໝອງດີ ຕັດສິນໃຈຍອດຢ້ຽມນະຄະ ເພິ່ນບອກ. ແລ້ວກະອີກຕໍ່ມາເຂົາບອກວ່າ ເກັ່ງມາກຄ່ະ ເປັນຄົນດີຂອງສັງຄົມ ແລະ ໄມ່ລະເລີຍເຫດການ ພົບເຫັນສິ່ງທີ່ເປັນສາທາລະນະຂອງປະຊາຊົນກໍຊ່ວຍໄປເນາະ ເປັນນ້ຳໃຈອັນດີງາມນະຄະ. ແລະນີ້ກໍຄືຄວາມຄິດເຫັນເນາະ ຂອງພີ່ໆຊາວໄທ ຍັງມີອີກຫຼາກຫຼາຍຄອມເມັນເລີຍແຫຼະ ທີ່ວ່າເພິ່ນໄດ້ຄອມເມັນ ຫຼືວ່າສະແດງຄວາມຄິດເຫັນ ໂດຍຫຼັກໆກໍຄືຍ້ອງຍໍ ແລ້ວກໍຊົມເຊີຍ. ບາງຄົນກໍບອກວ່າ ໜ້າຈະເຮັດໃບຍ້ອງຍໍໃຫ້ເພິ່ນເນາະ. ບາງຄົນກໍບອກວ່າ ໜ້າຈະຂຶ້ນເງິນເດືອນໃຫ້ເພິ່ນ ຕ່າງໆນານາເລີຍເນາະ. ແລ້ວກະພີ່ໆທ່ານໃດເນາະ ເຂົ້າມາຮັບຟັງຄລິບ ແລ້ວກະເບິ່ງຄລິບຂອງສາວຕຸ້ຍ ແລ້ວກະຮູ້ສຶກຈັ່ງໃດກ່ຽວກັບຄລິບນີ້ ກໍສາມາດສະແດງຄວາມຄິດເຫັນໄວ້ຢູ່ໃນດ້ານລ່າງໄດ້ເລີຍເນາະ. ເຊິ່ງສາວຕຸ້ຍເນາະ ກໍຕ້ອງຂໍອະນຸຍາດເຈົ້າຂອງຊ່ອງ ປອບພີຄາດຊາຍຝັ່ງ ນັ້ນເອງເນາະ ທີ່ວ່າສາວຕຸ້ຍໄດ້ນຳຄລິບວິດີໂອ ຫຼືວ່າເລື່ອງລາວຂອງເພິ່ນມາເຜີຍແຜ່ເພື່ອເປັນແນວທາງ ແລ້ວກະຄວາມຮູ້ໃໝ່ອີກເທື່ອໜຶ່ງນັ້ນເອງເນາະ ພີ່ນ້ອງເນາະ. ສຳລັບຄລິບນີ້ ສາວຕຸ້ຍກໍຈະຂໍຕົວລາໄປພຽງສ່ຳນີ້. ຖ້າວ່າຄລິບວິດີໂອຂອງສາວຕຸ້ຍມີເນື້ອຫາສາລະດີ ຖືກໃຈທ່ານຜູ້ຊົມຜູ້ເບິ່ງ ກໍຢ່າລືມກົດໄລ ກົດແຊ ກົດ Subscribe ເພື່ອເປັນກຳລັງໃຈໃຫ້ສາວຕຸ້ຍໃນການເຮັດຄລິບວິດີໂອຕໍ່ໆໄປເດີເນາະ. ແລະ ສາວຕຸ້ຍກໍຕ້ອງກາບຂໍໂທດຂໍອະໄພອີກຄັ້ງໜຶ່ງ ເພາະວ່າສາວຕຸ້ຍໄດ້ມາອັດຄລິບຢູ່ທີ່ຫ້ອງການເນາະ ກໍເລີຍວ່າຈະມີສຽງລົບກວນໜ້ອຍໜຶ່ງ ກໍຕ້ອງຂໍໂທດຂໍອະໄພເນາະ. ຄລິບວິດີໂອນີ້ສາວຕຸ້ຍກໍຂໍຕົວລາໄປພຽງສ່ຳນີ້ ພົບກັນໃໝ່ໃນຄລິບໜ້າຈ້າ. ສະບາຍດີ ສະຫວັດດີຄ່ະ.